နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနီ 2025 ခုနှစ် မေလ 25 ရက်နေ့ တနင်္ဂနွေနေ့ မိုးတပတ် 9 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမရင်နော့ခင်က တာဝန်ယူတင်ဆက်ပေးလောက် ဖြစ်ပါရေ။ ဒေနီမှာ နားစွင့်ခဲ့ရဖို့ သတင်းတိကတော့ခါ AA သိမ်းပိုက်ထားရေ ကျောက်ဖြူက အစိုးရ စက်မှုလက်မှု သွန်တင်ကျောင်းကို ပြန်လို့ ထိုးစစ်ဆင်တိုက်ခိုက်ရေ စစ်ကောင်စီစစ်ကြောင်းစော အကျအဆုံးတိနဲ့ ဆုတ်ခွာထွက်ပြေးလာရေ ဆိုရေသတင်းနဲ့ အင်းပဒင်လမ်းထားက နယ်ရီကန်ဗျူဟာစခန်းအနားကို စစ်ကြောင်းထိုးလာရေ စစ်ကြောင်းနဲ့ AA ရို့ တိုက်ပွဲပြင်းထန်နေရေ ဆိုရေသတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ခဲ့ရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေးချင်းတိအထံးက တပုဒ်ကို ထုတ်လွှင့်ပေးလောက် ဖြစ်ပါရေ။ ပြီးခဲ့ရေရက်ပိုင်းက အာရက္ခတပ်တော် AA က သိမ်းပိုက်ထားရေ ကျောက်ဖြူမြို့နယ်က အစိုးရ စက်မှုလက်မှု သွန်တင်ကျောင်းကို ပြန်လို့ ထိုးစစ်ဆင်တိုက်ခိုက်ရေ စစ်ကောင်စီစစ်ကြောင်းစော အကျအဆုံးတိနဲ့ ဆုတ်ခွာထွက်ပြေးလာရေလို့ သိရပါရေ။ မေလ 23 ရက်နေ့ ညစာပိုင်းမှာ ကျောက်ဖြူမြို့နယ်က အမှတ် 32 ရေးတပ်ရင်းက ထွက်လာရေ အင်အားရာနဲ့ချီလို့ပါရေ စစ်ကြောင်းနှစ်ကြောင်းစော စေတီကုန်းဖက်က တကြောင်း၊ ပြိုင်းစံကေဖက်က တကြောင်း ချီတက်လာပြီး စက်မှုလက်မှု သွန်တင်ကျောင်းကို ဦးတည်ထိုးစစ်ဆင်ခါစော ဖြစ်တယ်လို့ မြေပြင်စစ်ရေးသတင်းသမားတယောက်က ပြောပါရေ။ ယကလေ သွန်တင်ကျောင်းကို မရောက်ခင်မှာ AA က ကြားဖြတ်တိုက်ခိုက်ခါရေအတော်နဲ့ လာရေလမ်းအတိုင်း နောက်ဆုတ်ခါရပြီး ဒဏ်ရာရလာရေ စစ်သားတိ၊ အလောင်းတိနဲ့ လက်နက်ခဲယမ်းတချို့ကို AA က သိမ်းဆည်းရမိခါရေလို့ သူက ပြောပါရေ။ AA စော ကျောက်ဖြူမြို့နယ်ထဲက အစိုးရ စက်မှုလက်မှု သွန်တင်ကျောင်းနဲ့ မော်တာတောင်စခန်းရို့ကို ပြီးခဲ့ရေ မေလ 19 ရက်နေ့က သိမ်းပိုက်နိုင်ခါစော ဖြစ်ပါရေ။ ယွန်နောက် မေလ 22 ရက်နေ့မှာ စစ်ကောင်စီက မော်တာတောင်စခန်း ပတ်ဝန်းကျင်အနားကို ဂျက်ဖိုက်တာနဲ့ ဗုံးကြဲခါရေအတော်နဲ့ စစ်ဘေးရှောင် အမျိုးသမီးတယောက်နဲ့ အမျိုးသားနှစ်ယောက်လည်း ဒဏ်ရာရလာခါရေလို့ သိရပါရေ။ နောက်သတင်းတပုဒ်ကတော့ခါ ရခိုင်ပြည်ကအင်းနဲ့ မကွေးတိုင်း ငဖိအပိုင်း ပဒင်လမ်းထားမှာရှိရေ နယ်ရီကန်ဗျူဟာစခန်းအနားမှာ စစ်ကြောင်းထိုးတက်လာရေ စစ်ကောင်စီစစ်ကြောင်းနဲ့ အာရက္ခတပ်တော် AA ရို့ တိုက်ပွဲပြင်းထန်နေရေလို့ သတင်းရရှိပါရေ။ အင်းပဒင်လမ်းထားက နယ်ရီကန်တောင်ထိပ် ဗျူဟာစခန်းအောက်ခြေမှာ အင်အားဖြည့်ထားရေ စစ်ကောင်စီစစ်ကြောင်းနှစ်ကြောင်းစော ညက မေလ 24 ရက်နေ့ မိုးထပိုင်းက အင်းမြို့နယ်အပိုင်းက AA သိမ်းထားရေ ဂုတ်စည်းတာဝါတိုင်စခန်းဖက်ကို စစ်ကြောင်းထိုးလာရေအတော်နဲ့ နှစ်ဖက်အပြန်အလှန် တိုက်ပွဲပြင်းထန်ခါစော ဖြစ်တယ်လို့ အင်းဒေသခံ မြေပြင်စစ်ရေးသတင်းသမား အမျိုးသားတယောက်က နရိန္ဒြာကို ပြောပါရေ။ အရင်ကလည်း စစ်ကောင်စီက စစ်ကြောင်းထိုးလာလို့ တိုက်ပွဲဖြစ်စောတိ ရှိခါကေလေ တိုက်ပွဲတင်းနေစော တပတ်လောက်ရှိနေပြီ ဖြစ်သည့်အချိန်မှာ အခုအရာ စစ်ကောင်စီဖက်က စစ်ကြောင်းတက်လာရေအတော်နဲ့ တိုက်ပွဲဖြစ်ခါစော ဖြစ်တယ်လို့ သူက ပြောပါရေ။ တိုက်ပွဲဖြစ်နေရေ နေရာအနားဝန်းကျင်ကို စစ်ကောင်စီ ပဒင်မြို့ စွန်ကုန်းအမြောက်ကြီးတပ်က အတွဲလိုက်ဒုံးကျည်၊ လက်နက်ကြီးအပါအဝင် နယ်ရီကန်တောင်ထိပ် လက်နက်အထိုင်ချထားရေ ဗျူဟာကုန်းထားက ဒရုန်းနဲ့ လက်နက်ကြီးကျည်တိနဲ့ ပစ်ခတ်နေရေလို့ ပဒင်ဒေသခံ အမျိုးသားတယောက်က နရိန္ဒြာကို ပြောပါရေ။ နယ်ရီကန်ဗျူဟာစခန်းကို AA ဦးဆောင်ရေ တော်လှန်ရေးတပ်ဖွဲ့ဝင်တိက ပြီးခဲ့ရေ ဖေဖော်ဝါရီလကနေစလို့ ထိုးစစ်ဆင်တိုက်ခိုက်နေစော ဖြစ်ပါရေ။ ယကလေ အခုအပစ်ရပ်ကာလအတွင်းမှာ AA ရို့ဖက်က စစ်ကြောင်းလှုပ်ရှားစော မရှိကေလေ စစ်ကောင်စီဖက်က စစ်ကြောင်းထိုးစောတိ၊ အင်အားဖြည့်တင်းစောတိနဲ့ စစ်လက်နက်တိနဲ့ ရမ်းသမ်းပစ်ခတ်စောတိ ရှိနေရေလို့ သိရပါရေ။ အရာသတင်းတပုဒ်ကတော့ခါ ရန်ကုန်မှာ ရခိုင်မျိုးနွယ်စုဝင် မရမကြီးလူမျိုးနှစ်ယောက်အပါအဝင် လူငယ်ငါးယောက်ကို စစ်ကောင်စီက ဖမ်းဆီးလာရေလို့ သတင်းရရှိပါရေ။ ပြီးခဲ့ရေ မေလ 22 ရက်နေ့ ညအချိန်က စိုက်ဖက်ရေးရာ လုံခြုံရေးတပ်ဖွဲ့ စရဖ၊ ရဲနဲ့ စစ်ကောင်စီတပ်ဖွဲ့ဝင်တိစော ရန်ကုန်တိုင်း ရွှေပြည်သာမြို့နယ် သင်တန်းဈေးအနားက အဆောင်တစ်ခုကို ဝင်ရောက်လာပြီး မရမကြီးလူငယ်နှစ်ယောက်နဲ့ နောက်ထပ်အဆောင်မှာရှိရေ ဗမာလူငယ်သုံးယောက်ကို ဖမ်းဆီးခေါ်ဆောင်လာစော ဖြစ်တယ်လို့ ရွှေပြည်သာမြို့နယ်က ရခိုင်အမျိုးသမီးတယောက်က နရိန္ဒြာကို ပြောပါရေ။ သူတို့ကို စစ်ဆေးစရာရှိရေလို့ဆိုပြီး အဆောင်ကို တင်းလို့ဝင်ပနာ ဖမ်းခေါ်လာစော ဖြစ်တယ်လို့ သူက ပြောပါရေ။ ဖမ်းဆီးခံခါရရေ မရမကြီးလူငယ်နှစ်ယောက်စော စစ်တွေမြို့ ကျောင်းတန်းလင်းရပ်ကွက်ဇာတိ ဖြစ်ပြီး ရန်ကုန်မှာ နီပနာ အလုပ်လုပ်နေခဲ့ရေ လူတိ ဖြစ်ခဲ့ပါရေ။ နောက်ထပ်သုံးယောက်ကတော့ခါ နယ်ကလာလို့ အလုပ်လုပ်နေခဲ့ရေ ဗမာလူငယ်တိ ဖြစ်တယ်လို့ သိရပါရေ။ ရန်ကုန်မှာ အခုရက်ပိုင်းအတွင်း စစ်ကောင်စီက ဧည့်စာရင်းစစ်ဆေးစော၊ ဖမ်းဆီးစစ်ဆေးစောတိ များလာနေရေအတော်နဲ့ လူငယ်တိ ကောင်းကောင်းစိုးရိမ်နေခဲ့ရေလို့ ရန်ကုန်မှာနေရေ ရခိုင်အမျိုးသမီးချေတယောက်က နရိန္ဒြာကို ပြောပါရေ။ နောက်တရောင်းပုဒ်ကတော့ခါ စစ်ကောင်စီထိန်းချုပ်ထားတုန်းဖြစ်တေ ရခိုင်ပြည်ထဲက မြို့သုံးမြို့မှာ အခြေခံပညာစာသင်ကျောင်းတိ ဖွင့်လှစ်နိုင်ဖို့အတွက် ကျောင်းသူကျောင်းသားတိကို ကျောင်းအပ်လခနေပြန်ဖြစ်တေလို့ သိရပါရေ။ စစ်ကောင်စီထိန်းချုပ်ထားတုန်းဖြစ်တေ စစ်တွေ၊ ကျောက်ဖြူနှင့် မာန်အောင်မြို့ရို့မှာ ပြီးခဲ့ရေ မေလ 22 ရက်နေ့ကနေစလို့ ကျောင်းအပ်လက်ခံခစွာဖြစ်ပါရေ။ ရခိုင်ပြည် စစ်ကောင်စီဝန်ကြီးချုပ် ဦးထိန်လင်းနှင့် အဖွဲ့ဇော်လိ ယွန်းနင်းကခါ စစ်တွေမြို့က အထက 4 နှင့် အထက 2 ရို့ကို လာပနက် ကျောင်းအပ်လက်ခံနေရေ အခြေအနေတိကို ကြည့်ခပြီးကေ ကျောင်းသုံးစာအုပ်တိကိုလည်း ပီးအပ်ခရေလို့ စစ်ကောင်စီပိုင် ရုပ်သံမှာ ဖော်ပြထားပါရေ။ 2025-2026 ပညာသင်နှစ်အတွက် အခြေခံပညာအထက်တန်း အလယ်တန်းနှင့် မူလတန်းအဆင့် ကျောင်းသူကျောင်းသားတိ ကျောင်းအပ်နှံရေးရက်ကို မေလ 22 ရက်နေ့ကနေ ဇွန်လ 1 ရက်နေ့အထိ သတ်မှတ်ထားပြီးကေ ဇွန်လ 2 ရက်နေ့မှာ ကျောင်းဖွင့်လှစ်ဖို့လို့ စစ်ကောင်စီက ကြေညာထားပါရေ။ ယကလည်း စစ်ကောင်စီက ဖွင့်လှစ်ရေ ရခိုင်က မြို့သုံးခုက စာသင်ကျောင်းတိမှာ သင်ကြားကေဖို့ ကျောင်းသူကျောင်းသားတိစွာ ကျောင်းသုံးပစ္စည်းတိ စျေးတက်စွာ မိဘတိမှာ အလုပ်အကိုင် မရှိစွာတိကြောင့် အဆင်မပြေမှုတိ အများအပြား ရှိနေရေလို့ စစ်တွေမြို့က ဆရာမတစ်ယောက်က ပြောပါရေ။ ယွန်းအပြင် ယွန်းမြို့သုံးမြို့မှာ သင်ကြားပြသပီးဖို့ ဆရာဆရာမ အများစုစွာလည်း စစ်ဘေးရှောင်နေကေရရေအတွက်နှင့် သင်ကြားရေးအပိုင်းမှာ ထိခိုက်နိုင်ရေလို့ သူက ပြောပါရေ။ ကျောက်ဖြူမြို့နယ်မှာ စစ်ကောင်စီဘက်က စစ်ကြောင်းထိုးပြီးကေ စစ်အင်အား ဖြည့်တင်းစွာကြောင့် အာရက္ခတပ်တော် AA နှင့် တိုက်ပွဲ ပြင်းပြင်းထန်ထန် ဖြစ်ပွားလို့ ရှိနေပါရေ။ စစ်တွေမြို့နယ်မှာ ဆိုကေ တိုက်ပွဲတိ တက်နေကေလည်း စစ်ကောင်စီဘက်က စစ်တွေမြို့နယ်အပါအဝင် ရသေ့တောင်၊ ပုဏ္ဏားကျွန်းနှင့် ပေါက်တောမြို့နယ်ရို့ကို လက်နက်ကြီးကျည်တိနှင့် ရမ်းသမ်းပစ်ခတ်လို့ ရှိရေလို့ သိရပါရေ။ ယွန်းပိုင် တိုက်ပွဲ ပြင်းထန်ပြီးကေ စစ်ရှိန်မြင့်လာနေရေအတွက် ယွန်းမြို့တိက မြို့ခံတိစွာလည်း လုံခြုံရေးကို အဓိက အာရုံစိုက်နေကေရပြီးကေ စာသင်နေကေရရေ ကျောင်းသားတိအတွက်လည်း ပျော်ရွှင်ဖွယ်ရာ သင်ကြားမှုတစ်ခု မဖြစ်နိုင်လို့ ယွန်းဆရာမက ဆက်လက် သုံးသပ်ပါရေ။ ယွန်းမြို့သုံးမြို့အထဲက မာန်အောင်မြို့နယ်မှာ တိုက်ပွဲ တစ်စုံတစ်ရာ ဖြစ်ပွားစွာ မရှိသေးကေလည်း ဆရာဆရာမနှင့် ကျောင်းသူကျောင်းသားတိ အပါအဝင် မြို့ခံတချို့စွာ တိုက်ပွဲ ဖြစ်လာဖို့စွာကို စိုးရိမ်လို့ နေရပ်စွန့်ခွာ တိမ်းရှောင်လို့ ရှိရေလို့ သိရပါရေ။ ဒေန့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခစွာပါ။ ဒေန့စွာ တနင်္ဂနွေနေ့ ဖြစ်တေအတွက်နှင့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေခေါင်တိအထဲက တစ်ပုဒ်ကို ထုတ်လွှင့်ပီးလအုံး ဖြစ်ပါရေ။ ဒေန့မှာ ဖွင့်ပြပီးလဖို့ တေခေါင်ကတော့ခါ အဆိုတော် မောင်ကိုကို သီဆိုထားရေ ရခိုင်ရိုးမသို့ သစ္စာတည် ဆိုရေ တေခေါင် ဖြစ်ပါရေ။ ဒေတေခေါင်ကိုတော့ခါ မလေးရှားနိုင်ငံက ကိုထွန်းဝေက တောင်းဆိုထားခစွာပါ။ ယွန်းနှင့် ဒေန့ခါ ကိုထွန်းဝေ တောင်းဆိုထားရေ ရခိုင်ရိုးမသို့ သစ္စာတည် ဆိုရေ တေခေါင်ကို အကျွမ်းရို့ နရင်းဇရာ ရေဒီယို အစီအစဉ်ကနေ ဖွင့်ပြပီးလိုက်ပါရေ။ ရခိုင်မြေ ရာဇဝတ်သမိုင်း စကြိုက်ကျယ်ဝန်းတေ ဝတီလေးသွေ ညီညွတ်မှရှင်သာပြည့်စုံကြ ရခိုင်မြေ ရာဇဝတ်သမိုင်း စကြိုက်ကျယ်ဝန်းတေ ဝတီလေးသွေ ညီညွတ်မှရှင်သာပြည့်စုံကြ ရိုးမနေရှုဖို့ခေါင်းငါတို့ တေဆုံးမပြတ်တေ ဘဝပီတိဖြာရလေ ရိုးမရခိုင် ခိုင်ရိုးမကိုတိုက်စာတေ ရိုးမမိုင်ပြတတိုင်းလာခခိုင် ရခိုင်သားစွာသားစွာလေ မူထီမြောမခင်ငါ အိန္ဒြေတောင်သေးစီတဲ့လာခဲမြေ ရိုးမမိုင်ပြတတိုင်းလာခခိုင် ရခိုင်သားစွာသားစွာလေ မူထီမြောမခင်ငါ အိန္ဒြေတောင်သေးစီတဲ့လာခဲမြေ ရခိုင်မြေ ရာဇဝတ်သမိုင်း စကြိုက်ကျယ်ဝန်းတေ ဝတီလေးသွေ ညီညွတ်မှရှင်သာပြည့်စုံကြ ရခိုင်မြေ ရာဇဝင်သမိုင်း စာကြည့် ကျယ်ဝန်းထေ ဝတီနေသွေး ညီညွတ်မှ ရှက်သာ ပြည့်စုံကြယ် ရိုးမမြေရှိုးဖို့ ခေါင်းငါတို့ တေဆုံးမပြတ်တဲ့ ဘဝပီတိ ဖျာရည်လေ ရိုးမရခိုင် ခိုင်ရိုးမကို တိုက်စားတဲ့ ရိုးမမိုင်ပြတတိုင်းလာခခိုင် ရခိုင်သားစွာ သားစွာလေ မိုးထီမရောမ ခင်ရ အိန္ဒြေ တောင်သွေးစီတဲ့ လာခဲမြေ ရိုးမမိုင်ပြတတိုင်းလာခခိုင် ရခိုင်သားစွာ သားစွာလေ မိုးထီမရောမ ခင်ရ အိန္ဒြေ တောင်သွေးစီတဲ့ လာခဲမြေ ရခိုင်မြေ ရာဇဝင်သမိုင်း စာကြည့် ကျယ်ဝန်းထေ ဝတီနေသွေး ညီညွတ်မှ ရှက်သာ ပြည့်စုံကြယ် ရခိုင်မြေ ရာဇဝင်သမိုင်း စာကြည့် ကျယ်ဝန်းထေ ဝတီနေသွေး ညီညွတ်မှ ရှက်သာ ပြည့်စုံကြယ် ရိုးမမြေရှိုးဖို့ ခေါင်းငါတို့ တေဆုံးမပြတ်တဲ့ ဘဝပီတိ ဖျာရည်လေ ရိုးမရခိုင် ခိုင်ရိုးမကို တိုက်စားတဲ့ ရိုးမမိုင်ပြတတိုင်းလာခခိုင် ရခိုင်သားစွာ သားစွာလေ မိုးထီမရောမ ခင်ရ အိန္ဒြေ တောင်သွေးစီတဲ့ လာခဲမြေ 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 ကိုထွန်းဝေ တောင်းဆိုထားရေ တေခေါင်ကို ဖွာပြပြီးခါစောပါ နရင်းစရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပေါ် ပြီးဆုံးခါပါပြီ။ အကျွမ်းဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါင်တိအထီက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန့ၣ် ကိုယ်တောင်းဆိုချင်ရေ တေခေါင်ကို နရင်းစရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွမ်းဦး နရင်းစရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။